नमस्कार, रेडियो ओडिशाको स्वागत। आसन्तु शुणिबा वर्तमानर किछि मुख्य खबर। मो सरकार कार्यक्रम नै आजि मुख्यमन्त्रीको गुरुत्वपूर्ण बैठक। ओडिया किडनर हेले भारतर एक नम्बर उबेर चालक। अव्यवस्था भितरे आदर्श विद्यालय, केउटी शिक्षक नहांती त केउटी भित्तिभूमि अभाव। महंगा पडिला छात्रीको असदाचरण, निस्तुक पिटिले लोके। आजिठू 15 दिन धरि पालन करा पितृपक्ष। राज्यरे खूब शीघ्र कार्यकारी हेबो नुआ संस्कृति ओ ऐतिह्य नीति। छाड़पत्र मामला चलिथिबा महिलांकु मिलिबो पेंशन। धळा पताका देखै जवानक मृतदेह नेला पाक सेना। वर्तमान विस्तृत खबर। अक्टोबर 2 तारिखरु आरंभ हेबो मो सरकार कार्यक्रम। प्रथम पर्यायरे थाना ओ हॉस्पिटल निया जीव फीडबैक। एनै आज मुख्यमंत्री नवीन पटनायक अध्यक्षतारे बसिछि गुरुत्वपूर्ण बैठक। राज्यर विभिन्न थानार वरिष्ठ पुलिस अधिकारी ओ आईआईसीक सह मुख्यमंत्री वीडियो कॉन्फ्रेंसिंग रे आलोचना करिसेंति। ओडिसा पई गर्व ओ गौरव आणिले किन्नर राणी। भारतर एक नंबर उबेर ड्राइवर हेबार सफलता हासिल करिसेंति राणी। उबेर पक्षर तांकु एही मान्यता दिया जायछि। 5-star रेटिंग सह देशर एक नंबर उबेर चालक होउछन्ति राणी। किन्नर मानक प्रति समाजर दृष्टिभंगी को आड़ेई दृढ़ इच्छाशक्ति बल उपलब्धि से हासिल करिबारे सफल होइछन्ति। जेऊ लक्ष्य नै सरकार आदर्श विद्यालय आरंभ करिथिले ताहा एबे बाटबणा। केउठी शिक्षक नहांती त केउठी हॉस्टल समस्या, केउठी भित्तिभूमि नाही। एभळे विभिन्न समस्या दे गति करूछि राज्यर विभिन्न आदर्श विद्यालय। आंध्र ओडिशा सीमांत माओ उपद्रव स्वाभिमान अंचल पिलांकु इंग्राजी माध्यमरे शिक्षादान पई 2017 आरंभ होइतिला आदर्श विद्यालय। किंतु आरंभरु असजड़ा एठरे 225 जन पिलांकु पढ़ाइबापई अछन्ति मात्र 6 जन शिक्षक। सेहिपरि कटक महांगारे थिबा आदर्श विद्यालय घोर अव्यवस्था। 2016 चलिथिबा स्कूल निर्माण कार्य एजाए सरुनि। बाहरीपुरर दादेश्याम नोडल स्कूलर एक अदरकारी गृहरे चलिछि पाठपढ़ा। केही जणे हेले बि नियमित शिक्षक नहांति। रास्तारे छात्रीङ्कु असदाचरण करुथिबा अभियोगरे जणे नाबालकङ्कु निस्तुक माड़ मारिछन्ति स्थानीय लोके। घटनास्थळरु अन्य 2 नाबालक फेरार होइजैथिले। मिलिथिबा सूचना मुताबक खोर्धा जिल्ला बाणपुर अञ्चलरे एही घटना घटिछि। गतकाली ट्युशन सरि घरकु फेरुथिले जणे 10म श्रेणी छात्री बाटरे कुमारङ्ग छकरे 3 जण नाबालक तांकु असदाचरण करिथिले। ଏହାପରେ ଘଟଣାସ୍ଥଳରେ ଥିବା ସ୍ଥାନୀୟ ଲୋକେ ଏହାର ପ୍ରତିବାଦ କରିବା ସହ ନାବାଳକ ଜଣକୁ ଧରି ନିସ୍ତୁକ ମାଡ଼ ମାରିଥିଲେ। ପରେ ତାକୁ ବାଣପୁର ପୁଲିସଙ୍କ ଜିମା ଦିଆଯାଇଛି। ଆଜି ହେଉଛି ଆଶ୍ୱିନ ମାସ କୃଷ୍ଣପକ୍ଷ ପ୍ରତିପଦା ତିଥି। ଆଜିଠାରୁ ଅମାବାସ୍ୟା ପର୍ଯ୍ୟନ୍ତ 15 ଦିନ ଧରି ପିତୃପକ୍ଷ ପାଳନ କରାଯିବ। ଯେଉଁ ତିଥିରେ ଯାହାଙ୍କର ପିତୃପୁରୁଷ ମୃତ୍ୟୁବରଣ କରିଥାନ୍ତି ସେହି ତିଥିରେ ଶ୍ରାଦ୍ଧ କରିବାର ପରମ୍ପରା ରହିଛି। ତେଣୁ ପ୍ରତ୍ୟେକ ଗୃହସ୍ଥ ନିଜର ପିତୃପିତାମହଙ୍କ ଉଦ୍ଦେଶ୍ୟରେ ତର୍ପଣ କରିଥାନ୍ତି। ରାଜ୍ୟରେ ଖୁବ୍ ଶୀଘ୍ର ନୂଆ ସଂସ୍କୃତି ଓ ଐତିହ୍ୟ ନୀତି କାର୍ଯ୍ୟକାରୀ ହେବ। ଏ ସମ୍ପର୍କରେ ଏକ ବୈଠକ ରାଜ୍ୟ ଅଭିଲେଖାଗାରରେ ଅନୁଷ୍ଠିତ ହୋଇଯାଇଛି। ନୀତିରେ ବିଶେଷ କରି ଭବିଷ୍ୟତ ଦୃଷ୍ଟି, ଆଭିମୁଖ୍ୟ, କଳା ଓ ସାଂସ୍କୃତିକ ପର୍ଯ୍ୟଟନ ସମ୍ପର୍କିତ ଗବେଷଣା, ପ୍ରତ୍ନତତ୍ତ୍ୱ, ଭାଷା ଓ ସାହିତ୍ୟର ଗବେଷଣା, ଶିଳ୍ପୀ ତଥା କଳାକାରଙ୍କ ପାଇଁ କଲ୍ୟାଣକାରୀ କାର୍ଯ୍ୟକ୍ରମ, ସଙ୍ଗୀତ ଓ ନୃତ୍ୟର ବିକାଶ ବାବଦରେ ବିଶେଷ ଭାବେ ଉଲ୍ଲେଖ ରହିବ। ଓଡ଼ିଆ ଭାଷା ସଂସ୍କୃତି ଓ ସାହିତ୍ୟ ବିଭାଗର ପ୍ରମୁଖ ସଚିବ ମନୋରଞ୍ଜନ ପାଣିଗ୍ରାହୀ ବୈଠକରେ ଅଧ୍ୟକ୍ଷତା କରି ଏହା କହିଛନ୍ତି। ଏଣିକି ଛାଡ଼ପତ୍ର ମାମଲା ଚାଲିଥିଲେ ମହିଳାଙ୍କୁ ମିଳିବ ପେନ୍ସନ୍। ଖୁବ୍ ଶୀଘ୍ର ନିଷ୍ପତ୍ତି ନିଆଯାଇ ମଧୁବାବୁ ପେନ୍ସନ୍ ଯୋଜନାରେ ଛାଡ଼ପତ୍ର ମାମଲା ଚାଲିଥିବା ମହିଳାଙ୍କୁ ଏହି ସୁବିଧା ଯୋଗାଇ ଦିଆଯିବ। ଏନେଇ ଭିନ୍ନକ୍ଷମ ସଶକ୍ତିକରଣ ମନ୍ତ୍ରୀ ଅଶୋକ ଚନ୍ଦ୍ର ପଣ୍ଡା ସୂଚନା ଦେଇଛନ୍ତି। ବାର୍ଷିକ 40,000ରୁ କମ୍ ଆୟ ଥିବା ମହିଳାଙ୍କ ଛାଡ଼ପତ୍ର ମାମଲା ଚାଲିଥିଲେ ଏହି ପେନ୍ସନ୍ ଯୋଗାଇଦେବ। ନିକଟରେ ଜମ୍ମୁ କାଶ୍ମୀରର ହାଜିପୁର ସେକ୍ଟରରେ ପାକିସ୍ତାନ ପଟୁ ଅସ୍ତ୍ରବିରତି ଉଲ୍ଲଂଘନ ହୋଇଥିଲା, ଯାହାର କଡ଼ା ଜବାବ ଭାରତୀୟ ଯବାନ ଦେଇଥିଲେ। ଭାରତୀୟ ସେନାର ଜବାବରେ ପାକିସ୍ତାନର 2 ଜଣ ସେନାଙ୍କର ମୃତ୍ୟୁ ଘଟିଥିଲା। ସେ ଏହି ମୃତଦେହକୁ ନେବା ପାଇଁ ପାକିସ୍ତାନ ଧଳା ପତାକା ଦେଖାଇଛି। ଏଭଳି କିଛି ଦୃଶ୍ୟ କ୍ୟାମେରାରେ କଏଦ ହୋଇଛି। ତେବେ ଖବର ଶେଷ କରିବା ପୂର୍ବରୁ ମୁଖ୍ୟ ଖବର ପୁଣି ଥରେ। ମୋ ସରକାର କାର୍ଯ୍ୟକ୍ରମ ନେଇ ଆଜି ମୁଖ୍ୟମନ୍ତ୍ରୀଙ୍କ ଗୁରୁତ୍ୱପୂର୍ଣ୍ଣ ବୈଠକ। ଓଡ଼ିଆ କିନ୍ନର ହେଲେ ଭାରତର ଏକ ନମ୍ବର ଉବେର ଚାଳକ। ଅବ୍ୟବସ୍ଥା ଭିତରେ ଆଦର୍ଶ ବିଦ୍ୟାଳୟ, କେଉଁଠି ଶିକ୍ଷକ ନାହାନ୍ତି ତ କେଉଁଠି ଭିତ୍ତିଭୂମି ଅଭାବ। ମହଙ୍ଗା ପଡ଼ିଲା ଛାତ୍ରୀଙ୍କୁ ଅସଦାଚରଣ, ନିସ୍ତୁକ ପିଟିଲେ ଲୋକେ। ଆଜିଠୁ 15 ଦିନ ଧରି ପାଳନ କରାଯିବ ପିତୃପକ୍ଷ। ରାଜ୍ୟରେ ଖୁବ୍ ଶୀଘ୍ର କାର୍ଯ୍ୟକାରୀ ହେବ ନୂଆ ସଂସ୍କୃତି ଓ ଐତିହ୍ୟ ନୀତି। ଛାଡ଼ପତ୍ର ମାମଲା ଚାଲିଥିବା ମହିଳାଙ୍କୁ ମିଳିବ ପେନ୍ସନ୍। ଧଳା ପତାକା ଦେଖାଇ ଯବାନଙ୍କ ମୃତଦେହ ନେଲା ପାକ୍ ସେନା। ବର୍ତ୍ତମାନ ପାଇଁ ଏତିକି। ରାଜ୍ୟ ଓ ଦେଶ ବିଦେଶର ଖବର ପାଇଁ ଶୁଣନ୍ତୁ ରେଡ଼ିଓ ଓଡ଼ିଶା। ଧନ୍ୟବାଦ।